དུར་དར་ཤན་གླེ་བརྒྱུད་དེ་ཞལ་འཛོམས་སི་སྒྲིག་རིམ་གཟིགས་མཁན་ཚང་མ་ལ་ཇུ་ལེ། ཏེ་ནེ་དེ་རིང་དུར་དར་ཤན་གླེ་སི་ཊུ་ཌིའོ་ནང་ང་ཏེ་ནེ་སྐུ་ཞབས་ཕུན་ཚོགས་དཔལ་ལྡན་ཏེ་ནེ་NIC་ཌའི་རེག་ཊར་གླེ་ཏེ་ནེ་ཁོང་ང་སྐྱོད་ཞུས་ཏེ་ཏེ་ནེ་ཀ་ལེ་སྐུ་མདུན་ལ་ཏེ་ནེ་དེ་རིང་ངི་སྒྲིག་རིམ་མི་ནང་ང་སྐྱོད་ཅེས་པོ་ལ་དགའ་བསུ་ཞུ་ཇུ་ལེ་ཀ་ལེ། ཇུ་ལེ་ཚང་མ་ལ་ཇུ་ལེ། ཇུ་ལེ། ཏེ་ནེ་ཉེ་རང་གླེ་ནང་ཧ་ལེ་གླེ་ང་ཏང་ན་ཏེ་ནེ་ནེ་ཤ་ནལ་ཨིན་ཕོར་མེ་ཊིག་སེན་ཊར་རི་ཏེ་ནེ་ཌའི་རེག་ཊར་རི་གོ་སའི་ཀ་བཞུགས་ས་མཛད་དེ་ནོག། ད་ང་ཏང་དེ་རིང་གཟིགས་མོ་པ་ལྷན་རྒྱས་ལ་ཏེ་ནེ་ང་ཏང་ནེ་ཤ་ནལ་ཨིན་ཕོར་མེ་ཊིག་སེན་ཊར་རི་ལས་པོ་ཅི་ནོག་ཏེ་སྐོར་རི་ང་ཏང་ལས་པོའི་ཀ་ཡོངས་ཏང་ན་ཀ་ཟུག་ཞིག་མོལ་ལེ། ང་ཏང་པུ་ར་ང་ཏི་ཡུལ་གང་པོའི་ནང་1985ཙོགས་ཤིག་ན་སི་ཊཱཊ་སོང་སོག་ཡ་ལེ། ད་ཨི་NIC་ཟེར་ཁན་པོ་ང་ཏང་ཁྱེར་ན་པུ་ར་ང་ཏི་ཡུལ་གང་པོའི་ནང་ཁན་ཌིས་ཊ੍రిག་ཙམ་ཤོད་དེ་ཌིས་ཊ੍రిག་ཧེཌ་ཀོ་ཊར་རི་ཀ་རེ་རེ་ཡོད་ཀྱག་ཡ་ལེ། ཙམ་ཅིག་ཌིས་ཊ੍రిག་ཧེཌ་ཀོ་ཊར་ཡོད། ཏེ་ནེ་སི་ཊེཊ་ཧེཌ་ཀོ་ཊར་ཡོད། ཏེ་ནེ་འོ་ཏེ་མི་ནིས་ཊྲི་ཏེ་ཚང་མ་ཀྱང་ཝི་སེཊ་ཏི་ཐུ་རུ་ཁྱེར་ན་ཨིན་ཊར་ནེཊ་ཀ་ནེག་ཊི་བི་ཊི་ཡོད་ནོག་པ། ཏེ་ཚང་ཅི་ཚང་མ་ཁྱེར་ན་ཨི་ལེག་ཊོ་ནི་ཀ་ལི་ཕའིལ་ཚང་མ་འདུག་ཅེས་ཏེ་ཚང་མ་ཁྱེར་ན་ཁོང་NIC་ཅོས་ཀྱག་ཡ་ལེ། ཏེ་དུས་པ་ལེ་80s་90s་ཡོང་ཆ་མ་ན། ཏེ་ས་ན་ཀྱང་ཏེ་ཟུག་ཅིག་ཨིན་ཊར་ནེཊ་ཟེར་ཁན་མ་ན་ང་ཏང་ལེ་ཡ་ད་མ་ན་ཐག་རིང་སི་པ་ནོག་པ་མ་ཡོད་མེད་ཀྱག་པ་ལེ། ཏེ་ནེ་NIC་ཁྱེར་ན་འོ་ཏེ་ཙོགས་ཤིག་ཅོས་ཀྱག། ཏེ་ཀ་ན་NIC་པོ་པུ་ལར་སོང་ཀྱག། ཏེ་ནེ་NIC་ཏེ་ཙང་ཡོད་ཀྱག་བེག་བོན་ཨོཕ་གོ་མེནཊ་ཟེར་ནོག་པ། ང་ཏང་ཙམ་ཅིག་ཨི་ལེག་ཊོ་ནི་ཀ་ལི་ཙམ་ཅིག་ཌེ་ཊ་ཊ་རན་སི་ཕར་ཅེས་ཐ་ལ་ཕའིལ་ཤེར་ཆ་ཅན་ཏེ་ནེ་བི་ཌིའོ་ཀོན་ཕ་རེན་སིང་ཆ་ཅན་ཏེ་ནེ་ཨོན་ལའིན་ཏེ་བི་ཌིའོ་ཀོན་ཕ་རེན་སིང་ཆ་ཅན་ཀ་ཁྱེར་ན་ང་ཏང་ཁྱེར་ན་མི་ཚང་མ་ཨོ་ཕི་སར་ཚང་མ་ཨར་དེར་ཆ་མ་དགོས་ས་རང་རང་ཇ་ག་བཞུགས་སེ་ཁྱེར་ན་བི་སི་ཅོས་པ་ཏེ་ན་བ་ཅ་དང་མང་པོ་ཆད་ཀྱག་ལེ། ད་ཀ་ལེ་རང་ཏེ་ཀམ་པིའུ་ཊར་རི་ཞུ་ཁན་ནི་ང་ཏང་ཡོན་ཏན་པོ་མ་མཐར་འཁྱོལ་ཡོད་ཁན་པའི་ཇ་སེ་ད་ང་ཏང་ཨི་ཀ་ན་གནོད་སྐྱེལ་ཀ་ཟུག་རི་ཡོང་གོ་ཤོག། ད་མི་མང་མང་པོ་ཞིག་ག་ཐུགས་རྒྱུས་མེད་འགྲོ་ཧ་ལེ། ང་ཏང་ཀམ་པིའུ་ཊར་ཟེར་ན་པོ་ཅི་ཚང་མ་ཀོལ་བཏང་ཆ་ཅི་ཚང་མ་ཙལ་བཏང་ཆ་ད་ཁོའི་གནོད་སྐྱེལ་ཀ་ཟུག་རི་ཡོང་ཏེ་ཏེ་སྐོར་ལ་ད་པིག་ཞིག་མོལ་ལ་མཛད་ན། ཁ་སྐད་དེ་ང་ཏི་ཕྲུ་གུ་ནི་ཕི་ཡ་ཀྱང་ཏེ་ཙ་ཅིག་པེ་རེནཊ་སི་ཀུན་ནི་ཙ་ཅིག་གའི་ཌེན་སི་ཅོས་ཏེ་མེ་ནེ་ཡ་ལེ་ཁོང་ཀོན་ཊྲོལ་ཡང་བོར་ཏེ་མེ་ནེ་མ་ཨ་ཟུག་གི་ཀྱང་ཝེབ་སའིཊ་ཏེ་ཟུག་མ་མང་པོ་ཡོད་ཀྱག་ཀ་ཁྱེར་ན་ཕྲུ་གུ་ནི་ཁྱེར་ན་ཡོང་ཆ་ན་ཡོང་ཆ་ཅན་དུས་ཀྱང་ཁོ་མ་ན་རྩོག་པོ་ཆ་ཆ་ཟིག་ཏེ་ཟུག་མང་པོ་ཡང་ཡོང་ནོག་ཡ་ལེ། ཏེ་མེན་པ་ཏེ་ནེ་རྐྱེན་ངན་དང་དེ་ཡོང་ནོག། འོ་ཏེ་ཏེ་ཧེ་ཀིང་ཟེར་ཁན་ཆ་ནོག་ལེ། ག་ཀྱང་ང་ཏི་གོ་མེན་ཊ་ཝེབ་སའིཊ་ཡོད་ག་ཀྱང་ང་ཏང་མི་མང་སི་ཁྱེར་ན་པུ་ར་ཌེ་ཊ་ཟེར་ནོག་པ་ལ། ཏེ་མི་བེ་ནི་ཕི་ཤི་རི་ན་ཏེ་ཚང་མ་མང་པོ་ཀྱག། ཏེ་ཡོད་ཙང་ཧེག་ཅོ་ནི་ཏེ་ནེ་ཏེ་མི་ཚང་མའི་ཁྱེར་ན་ཀོན་ཊེག་ཌི་ཊེལ་ན་ཁོའི་མ་ན་ཌི་ཊེལ་པ་ལ་ཁོའི་སྐོར་ལ་ཁྱེར་ན་ཁོང་ཌེ་ཊ་ནེན་ན་ནོག། ཏེའོ་ནེན་ཏེ་ན་ཏེ་ནེ་ཏེའོ་ཟེར་ནོག་ང་ཏང་ཏེ་རེན་སམ་ཝེར་ཟེར་ར་མེད་པ་ལེ། ཏེ་ཌེ་ཊ་ཁྱེར་ན་ཅིག་ཅིག་ནེན་ན་ཏོང་ནེན་ན་ནོག། ད་དང་དེང་ཏེའོ་ན་ཨིན་ཊར་ནེཊ་ཅི་ཡོད་ན་100%་ཡ་བརྒྱ་ན་100་ཁྱེར་ན་མ་ན་ཨ་ཟུག་ཕུལ་པུ་རུཕ་ཨ་ཟུག་ཡོང་བ་མ་ནོག། སི་ཀིའུར་ཡོང་བ་མ་ནོག། བྱས་ཙང་སི་ཀིའུར་ཀུན་བཞག་པ་བཞག་ཀྱང་ཏེའོ་སི་ཀིའུ་རི་ཊི་ཅེ་ལེན་ཇ་ཡོང་བ་ཆ་ནོག། ཏེ་ནེ་ཧེ་ཀར་ཚང་མ་བཞག་བཞག་མི་འདྲ་མི་འདྲ་མེ་ཐོཌ་ཨ་ཟུག་གུ་ཨེབ་ལའི་ཅོ་ནོག། ཏེ་ཚོ་ལ་ང་ཏང་གོ་ཝར་མེན་ཊ་ཡང་ཅིག་བ་ཀི་ཙམ་ཞིག་ཨ་ཟུག་ཡོད་ཁན་ཚང་མ་དན་མེ་ཀ་ཁྱེར་ན་སི་ཊ་ཌི་24་གྷན་ཊ་དན་མེ་ཀ་སི་ཊ་ཌི་ཅོ་ནོག། ཧེ་ཀར་ཚང་མ་ག་ཟུག་ཅོ་ཏེ་བས་ང་ཏང་ཀྱང་ཨེས་ཨེ་གོ་ཝར་མེན་ཊ་ཨེས་ཨེ་ང་ཏང་ཁྱེར་ཏེ་ཨོ་ནར་ཟེར་ནོག་པ་ལ་ཌེ་ཊ། ཏེའོ་ག་ཟུག་ཁྱེར་ཏེ་ན་ཏེའོ་ཁྱེར་ཏེ་ན་སི་ཀིའུར་བོར་ཏེ་ན་ལ་སྦས་ཏེ་བོར་ཏེ་ཏེ་ཕིང་ལ་སྐྱོན་འདུག་ནོག། མ་ཨོན་གོ་ཡིང་པྲོ་སེས་ཤིག་ནོག་ལེ་ཡོ། ཏེ་ནེ་ད་འོ་ཏེ་ཕྲུ་གུ་ཨེ་བི་ལི་ཊི་ཁོང་སྟན་ཆ་ཡང་ནི་ཀ་ས་ནི་ཧ་ལ་ང་ཨི་ཙམ་ཕི་ཉན་ན་ཟེར་ཁན་ནི་ཕྲུ་གུ་ཁུ་རི་ཛ་འོ་ཏེ་ངོ་ཙམ་ནི་ཨ་ཟུག་སོང་མ་སོང་པ་ཁ་ཅིག་འོ་ཏེ་ཅང་ནོག། ཏེ་ཀེ་སང་ཁོ་སི་ཧེག་ཅོ་སང་ཌེ་ཊ་ཁྱེར་ན་ཨི་ཙོགས་ས་མི་ཡུས་ཅོ་མ་ནོག་ཡ་ལེ། ཏེ་ཚོ་ལ་དང་དེ་ང་ཏང་OTP་བེ་ཟེར་ཁན་ཡང་ཚོར་ཏེ་ནོག། ང་ཏང་OTP་མང་པོ་ཡོང་ནོག་ཧ་ལ། OTP་ཡོང་སོང་ང་ཏང་ཁྱེར་ན་ཨིན་ན་ཀྱང་མི་མང་སི་གལ་ཏི་མང་རིག་ང་མཐོང་འདུག་ཡ་ལེ། བྱས་ཙང་ང་ཏང་ཁྱེར་ན་ང་ཏང་OTP་ཏེ་ཙ་ན་འོ་ག་ཀྱང་ང་ཏང་གོ་ཝར་མེན་ཊ་སར་ཝེ་ཞིག་ཅབ་ང་ཏང་ཧ་ལ་ཨེབ་ལའི་ཅོ་ཙ་ན་ཡ་ཏེ་ཟུག་ཤེས་མེད་ན་ང་ཏང་OTP་ཡོང་མ་ནོག་པ། ནམ་ཚག་ང་ཏང་སི་ཨི་ཀ་ན་ཨི་ནི་ཤི་ཨེཊ་ཅོ་ནོག་པ་ལ། ཏེའོ་ཅོ་ན་ཏེ་ནེ་ང་ཏང་ཨ་གྱུ་ཅོ་ནོག་ང་སི་ཨི་ཅོས་པིན་ཏེ་ནེ་OTP་ཏེ་བ་ཡོང་སེ་ནོག་ཟེར་ཁན་པོ། OTP་ཝན་ཊའིམ་པཱས་ཝརཌ་ཟེར་ནོག་མང་ཁྱེར་ཁྱེར་ཏེ་OTP་ཝེ་ལི་ཌི་ཊི་ཁྱེར་ན་ཆུ་ཚོད་ཨ་ཟུག་ལེ་སྐར་མ་5་ཡ་1་ཙོགས་མ་ན་ཝེ་ལི་ཌི་ཊི་ཡོང་མ་ནོག་ཡ་ལེ། ད་ཁྱེར་ཁྱེར་ན་ཡུ་ཀེན་མིས་ཡུས་མི་ཅོ་ཅེས་སི་ཕི་ཡ། ད་ང་ཏང་ནོ་དང་ནི་OTP་ཆོན་ལ་ཡོང་སང་ན་མི་ཡོང་ནི་ལྟོས་ཅིག་ལ་OTP་ཡོང་ས་ལ་ཡོད། བཏང་རོགས་ཤ་ནོག་ཟེར་ཁན་དེ་ཡོང་ཆ་ན་ད་མི་འདྲ་མི་འདྲ་ཀོལ་ཡོང་ནོག་པ། ཏེ་ཕོན་ཡོང་སྤ་སང་ཨི་OTP་བཏང་སོད་ཀོལ་ཟེར་སྤ་ཏེ་བཏང་ནོག་ཡ་ལེ། ཧ་ལང་ཀི་ང་ཏང་རྒྱུ་སོ་ང་ཏང་ཏེ་ལས་པི་པེ་ཁོ་བཏང་མ་བཏང་ན་OTP་ཅི་ཡ་ཡོང་ན་ཏང་། ཏེ་བསམ་པ་བཏང་རོགས་ཤ་ཟ་རུ་རི་འདུག་འདུག་ཡ་ལེ་མི་ཚང་མ། ཀ་ས་ཀ་ས་ཏེ་དང་དེ་རིང་ཨི་ཙོགས་སི་ང་ཏང་དུས་པི་ན་ཀམ་པིའུ་ཊར་རི་དུས་པི་ན་ང་ཙམ་ཞིག་ང་ཏང་མི་གུན་བརྟན་པོ་བཞུགས་དགོས་སོང་རང་ན་རང་དག་ས་ཙོགས་ལ་ང་ཏང་OTP་མི་ཤ་ཙ་ཡིན་འགྲོ་ཏེ་ན་ཙོགས་ལ་ང་ཏང་ཨིན་ཊར་ནེཊ་ཀ་མང་པོ་ང་ཏང་ལྷོང་བཞུགས་ཤེས་མེད་འགྲོ་ཏེ་ཙོགས་པོ་ཀ་ཟུག་ཀ་ད་ཁ་ཏ་ལམ་སྟོན་ཅིག་ང་ཏང་མི་མང་པོ་ས་ལེ། ཏེའོ་ཞུ་ནི་ཡ་ལེ། ད་དང་དེ་ང་ཏང་ཕ་ནན་ཤལ་ཕ་རོཌ་ཟེར་ནི་འོ་ནོག་ཧ་ལ། ཏེ་ཡིན་ན་ཁྱེར་ང་ཏང་པེ་ནེ་ཚང་མ་ཨེ་ཀོན་ཊ་ནང་པེ་ནེ་ཁྱེར་ན་ཁྱེར་ཆ་སོང་ཊར་གེཊ་པོ་ཏེའོ་ཅོ་ནོག་པ། ཏེ་ནེ་ང་ཏང་ད་ང་ཏང་ཁྱང་དང་དེ་རིང་ང་བེང་ན་ཨིན། ཏེ་ནེ་ངེ་རི་ eKYC ཟེར་ནོག་པ་ལ། ཏེའོ་ཁྱེར་ན་ངེ་རི་ཨབ་ཊུ་ཌེཊ་མི་རུག། ཏེ་ནེ་ཏེ་ཨི་ཚང་མ་ཁྱེར་ན་མེད་ན་ཨི་ཨབ་ཌེཊ་མ་ཅོ་ན་ཁྱེར་ན་ཨི་ངེ་རི་ཨེ་ཀོན་བན་ཆ། ཏེ་ནེ་ཏེ་ཚོ་ང་ཏང་ཀྲེ་ཌིཊ་ཀཱཌ་ཡ་ཌེ་བིཊ་ཀཱཌ་ཡོང་ཏེ་ཚང་མ་བན་ཆ་ཟེར་ཁན་ཅིག་ཏེ་ཚོ་མང་པོ་ཡོང་ནོག། ཏེའོ་ཏེ་ནེ་ཏེའོ་ཡོང་ན་བེང་ཁོ་རང་པ་སང་ཟེར་ནོག། བེང་ངི་མ་ན་ཀོལ་མ་ན་ཅོང་ཕོན་མ་ན་བཏང་མ་ནོག་སོང་ལེ། ཁོ་རི་ཀ་སི་ཊ་མར་ཙམ་ཞིག་ཡོད་ན་བེང་ངི་མ་ན་ཕོན་བཏང་མ་ནོག། ཏེ་ན་ཚོགས་ལ་ང་ཏང་ཊེ་ལི་ཀོ་མུ་ནི་ཀེ་ཤན་ཡོང་ནོག། ཏེ་ནེ་ང་ཁྱེན་ BSNL ལ་ཨིན། ང་ཨེར་ཊེལ་ཨིན་ཟེར་ཁན་མང་པོ་ཕོན་ཡོང་བ་ཀྱག་ཡ་ལེ། ཁོང་འདི་མ་ན་ཕོན་བཏང་མ་ནོག་ཡ་ལེ། བཏང་ནང་ཁྱེར་ན་ཁོང་ཏེའོ་ཟེར་ནོག། ངའི་ཁྱེར་ན་ཁོང་ཁྱེར་སེན་ཊར་ཡོད་ཀྱག་ཡ་ལེ། ཨོ་ཕིས་ཡོད་ཀྱག། ཏེ་ཀ་ཡོངས་ཏེ་ཁྱེར་ན་ཨི་ཚང་མ་ཨབ་ཌེཊ་ཅོས་ཟེར་ར་ནོག་ཡ་ལེ། ན་ཀི་ཁོ་ཨི་ཌེ་ཊ་གཏོང་ཨི་ OTP གཏོང་ཨི་ཀྲེ་ཌིཊ་ཀཱཌ་ནམ་བར་གཏོང་ཨེ་ཀོན་ནམ་བར་གཏོང་མ་ན་ཟེར་ར་མ་ནོག་ཡ་ལེ། ཏེའོ་ཟེར་པ་མི་ཡུན་ཨོ་ཏེ་ཨ་ཟུག་ཅ་རུ་ང་ཏང་ནམ་སང་ཡ་ལེ་ཨི་ཙོགས་ཤིག་ཀོལ་ཞིག་ཡོང་ན་ལེ། ཅིག་པ་ད་ནམ་བར་པོ་ང་ཏི་ཀོན་ཊེཀ་ལིསྚ་སང་ཡོད་མེད་ཀྱག། ཏེ་ཀ་ན་ང་ཏང་རྒྱུས་ཆ་རུ་ཨི་ཁྱེར་ན་ང་ཏང་ཤེས་ཁན་ཅིག་མ་ནོག་ཟེར་ཁན་པོ། ཉིས་པ་ཏེ་ཕོན་ཡོང་ས་ཏེ་ནེ་ཏེ་ཟུག་ཤིག་ཁོང་ཨི་སམ་ཨ་ཟུག་ཊྲེན་ཟེར་ཤེས་མ་ན་ལེ། ཨ་ཟུག་ཡོད་ཀྱག་མ་ན་ཁོ་རང་བེང་པ་ཀ་ཟུག་སྤེ་ཏེ་ཟུག་བཏང་ནོག་ཡ་ལེ། ཏེའོ་བཏང་ཅིག་ལ་ད་ཁོ་ཟེར་ནོག་པ་ཨི་ཨ་ཟུག་གོ་ཀཱཌ་ནམ་བར་ང་ཤེར་ཅོ་ཟེར་ར་ཅིག་ཀཱཌ་ནམ་བར་ཅ་ལོ་ཁྲིག་གི། ཏེ་སྟིང་ན་སོང་ཏེ་ནེ་ OTP ཡོང་ནོག་ཡ་ལེ། ཨི་ཀ་ OTP ཡོང་ཏེའོ་བཏང་ཟེར་ན་ཏེ་ནེ་ཧ་གོ་དགོས་ས་ནོག། ཀཱཌ་བཏང་ནང་ཏེ་ཙམ་དོ་རུང་ནོ་སྐྱེལ་ཅོ་མ་ནོག་ཡ་ལེ། ཀཱཌ་བཏང་སེ་ནམ་བར་ཅིག་ཡོད་ཀྱག་ཁོ་ལ། ཡོད་དེ་ཏེ་ནམ་བར་པོ་ཅང་ཅོ་མ་ནོག། ནམ་ཚག་པ་ཁོ་ན་ཉམ་པོ་ཏེ་ OTP ཡོང་ནོག་པ། OTP ཀ་ན་ང་ཏང་ཏེ་ཨོ་ཐེན་ཊི་ཀེཊ་ཅོ་ནོག། ཝེ་རི་ཕའི་ཅོ་ནོག། ཁོ་ཨེ་ཀོན་ནང་ཀེ་ཨིན་ན་མིས་ཨ་ཟུག་ཨེག་སེས་ཅོ་ནོག་ཟེར་ཁན་པོ་ཡ་ལེ། OTP མ་ན་ཅབ་ཡོང་བ་ཅིག་ཏེ་ནེ་ཧ་གོ་དགོས་ཡོད་ཀྱག་ན་ནོར་ཏེ་ནོག་ཟེར་ཁན་པོ། ཏེ་ཙོགས་ལ་དང་དེ་ཨི་མེལ་ཟེར་ཁན་མང་པོ་ཡོང་ནོག། ཏེ་ན་ཁོ་ཏེ་མི་འདྲ་མི་འདྲ་འོ་ཏེ་ཏེ་ལིང་རིག་བཀལ་ཏེ་ཡོང་ནོག། ཏེ་ལིང་པོ་ཅབ་ཀ་ལ་ཏེ་ལིང་པོ་ཅབ་ཀི་ལིག་ཆ་ཅིག་ཏེ་ནེ་འོ་ཏེ་ཡང་ཨི་ཙམ་ཨ་ཟུག་གོ་སིས་ཊམ་སི་མཱརཊ་ཟེར་ཤེས་མ་ན་ལེ། ང་ཏང་པ་ཏང་ཆ་མ་ནོག་ལ་ཨེན་ཡུ་ཟར་ད། ཏེ་ནེ་ཏེ་ཙོགས་ལ་དང་དེ་སི་ཀྲིན་མི་རོ་རིང་ཟེར་ནི་ཡོང་ནོག། ཀ་ཀྱང་ཨེབ་ཅིག་ཏེ་ཟུག་ཅིག་ང་ཏི་ཨི་ཀ་མོ་བཱའིལ་ལི་ཀ་ཡ་ལེ་ཀ་ཟུག་ཅིག་སི་ཀྲིན་མཐོང་ཏེ་ན་ཀྱང་ཁོང་མཐོང་ཆ་ནོག་ཡ་ལེ། ཏེའོ་ཁྱེར་ན་ཨིན་ན་ཟུག་ཆ་མ་ནོག། ནམ་ཚག་པ་ཁོང་ཏེ་ལིང་རེ་ཤེར་ཅོ་ཀྱག་རེ་ཝཊས་ཨེབ་ཡོང་ཆ་མ་ན་ལེ། ཨི་ཟུག་ཅིག་ཆ་རུ་ཨི་ཟུག་ཆ་རུ་ཀྱང་པེ་ནེ་མང་པོ་བཏང་ཟེར་ཁན་མང་པོ་ཡོང་ནོག་པ་ད། ཏེའོ་ཅབ་ང་ཏང་ཀི་ལིག་ཅོ་ཨ་ཅིག་ཏེ་ཀ་ན་ཏེ་ནེ་སི་ཊཱཊ་ཆ་ནོག་ཡ་ལེ། ཏེའོ་ཅོས་པ་ཏེ་ནེ་ཁོང་ཀྱང་ང་ཏང་ཨི་ཀ་ཅི་ང་ཏང་སི་ཀྲིན་ནི་ཀ་ཅོ་ཁན་པོ་ཁོང་མཐོང་ཆ་ནོག། ཏེ་ནེ་ང་ཏང་ཨེ་ཀོན་ནམ་བར་ང་ཏང་ཨ་ཟུག་ཅོ་ན་མཐོང་ནོག། ཏེ་ནེ་ OTP ཡོང་ན་ཁོང་ OTP མཐོང་ཆ་ནོག། ཏེ་ནེ་ཏེ་ན་ OTP ཅབ་ཡོང་བ་ཅིག་ཏེ་ནེ་ཨེ་ཀོན་ནང་པེ་ནེ་ཆ་ཆ་སི་ཊཱཊ་ཆ་ནོག་ཡ་ལེ། ཏེ་ཀ་ན་པེ་ནེ་ང་ཏང་ཉི་ཚ་ད་མ་ནོག་ཡ་ལེ། ཏེ་ནེ་ང་ཏང་ག་ལ་ཅོས་སྐྱབས་ཟེར་ཁན་པོ། ཏེའོ་མེད་པ་དང་དེ་ནེ་ཨ་ཟུག་ཤིག་འདུག་ཡ་ལེ། ཨི་ཚང་མ་ད་ OTP བེ་སོང་བ་ལེ། ཡང་ཅིག་ཅིག་ཡོང་འདུག་དང་དེ་སེ་ད་ང་ཏང་ཕོན་ཨ་ཟུག་བཏང་འདུག་ཡ་ལེ། ཕོན་བཏང་ཕོན་མ་བཏང་ན་ང་ཏང་སེམས་པ་སི་ཟེར་ན་ང་ཏི་ལ་དྭགས་ད་དུང་མི་ཡུན་རྒྱལ་ལ་ནོག་ཏེ་ཙམ་ཅོ་མ་ནོག་ཡ་ལེ། རྒྱལ་ལ་ཏེ་ཟུག་ཅོ་ཀྱག་མི་ཚང་མ་འགྲུལ་ལེན་ཡོད་ཀྱག་པ་ད་ཨི་ཙོགས་ཚང་མ་ལེ། ཏེ་ནེ་ངའི་ཕོན་པོ་ཅོ་ང་ཅིག་ཅིག་ཨེ་མར་ཇེན་སི་ཀོལ་ཅིག་ཅོ་ངའི་མོ་བཱའིལ་པོ་འགྲུལ་ལ་མི་ཏེ་ཟུག་ཟེར་ང་ཏི་ཕོན་ཁྱེར་ར་ནོག་ཡ་ལེ། ཕོན་ཁྱེར་ཏེ་ན་ཁོས་ཁྱེར་ན་ཁོ་རང་ཌའལ་ཅོ་ཅོ་ཅོ་ནོག། ལན་པོ་གཅིག་ཅོ་ལན་པོ་གཉིས་ཅོ་ཀ་ཏེ་ཨེབ་རེ་ཨ་ཟུག་ཁོ་ཨེག་དམ་ཅོ་ནོག། ཨི་ཙམ་ཨ་ཟུག་ཡོད་ཀྱག་ལེ་ཁོང་ཨིན་ཊེ་ལི་ཇེན་སི་ཟེར་ན་ཅི་ཟེར་ན་ཏེ་ནེ་ཨེག་དམ་ང་ཏི་ཌི་ཊེལ་ཚང་མ་ཁྱེར་ནོག་ཡ་ལེ། ཏེའོ་ཁྱེར་ཏེ་འོ་ཏེ་སི་ཀྲིན་མི་རོ་རིང་ཟེར་ཁན་པོ་ཏེ་ན་སོང་ཚར་ཏེ་ཡོད་ཀྱག། ང་ཏང་པ་ཏ་ཤ་མ་ནོག། ཏེ་ནེ་འོ་ཏེ་ཟེར་པ་འོ་ཏེ་ཙོགས་སྐྱེས་པ་ང་ཏང་མི་ཡོང་ན་ཏེའོ་ཡོང་དགོས་ཅིག་ཅེ་ཁྱེར་ན་ཧ་ཨེ་མར་ཇེན་སི་ངའི་ཕོན་འགྲུལ་ལ་མི་འདུག་ང་ཕོན་པོ་ཅིག་ཡུས་ཅོ་ཅུག་ཟེར་ན་ཏེ་ནེ་ཧ་ཁོ་ཏེའོ་ཟེར་དགོས་པ་ཨི་ཁྱེ་རི་ནམ་བར་ཟེར་ཧ་ལ་ཕོན་ཁོང་བཏང་མི་དགོས་ཤེས་ཟེར་ན་ང་ཏང་ང་འདུག་སེ་ང་ཏི་ཀ་ནེ་ཁོ་ནམ་བར་ཌའལ་ཅོས་ཁོའི་ནམ་བར་སུ་བཏང་ཅ་ན་ཏེ་ནེ་ཏེའོ་བ་ཁྱེར་ན་ཌའལ་ཅོས་སེ་སྤེ་ར་ཁྱེར་ན་སྤི་ཀར་ཕོན་ཨོན་ཅོས་སེ་ང་ཏི་ལ་བོར་ཏེ་ཕོན་གཏོང་ཡ་ལེ། ད་ཏེའོ་མེད་པ་ཅིག་ཅེ་ཨེ་མར་ཇེན་སི་ད་ཏེ་ན་ཏེའོ་ནོག་ཡ་ལེ། རྒྱང་ན་ཁྱེར་ན་ཡོང་ཆམ་ན་ཉིས་པོ་ཁྱེར་ན་ཨེག་ཅུ་ལི་ཇེ་ནུ་ཝིན་ཟེར་ཆ་ན་ཀ་ཁྱེར་ན་རྒོལ་གཏམ་ཡོད་ཁན་ཅིག་ཡོད་དོ་ཡ་ལེ། ཏེའོ་ཧེ་ས་བ་ང་ཏང་ཙ་ཅིག་ཨེ་ལར་འདུག་ལོ་ཤེས་ས་རུ་ ང་ཏང་རང་ཤང་ཅོ་ཞུགས་དགོས་ཤེས་ ང་ཏང་ནམ་ཚག་པ་ཤང་མི་ཤོ་ཨི་ཙོགས་སུ་མ་ན་པྲོ་སེས་ཀོན་ཊི་ནིའུ་སི་པྲོ་སེས་ནོག་པ་ཆན་འདུག་ནོག་ཡ་ལེ། ཏེ་ནེ་ག་ལེ་ང་ཏང་ངེ་ཐུབ་ཅིག་ང་ཏང་ལེ་རྫོང་དཔོན་གཞོན་པའི་ང་ཏང་བཀའ་ཁྱབ་ཤིག་ཡང་སྤེལ་ལ་མཛད་དེ་བིན་ང་ཏང་ཨི་ཀམ་པིའུ་ཊར་ན་འབྲེལ་པའི་ཝིན་ཌོ་ང་ཏང་7 ཝིན་ཌོ་8 ཞུ་རུག་ཧ་ལེ། ཏེ་སྔོན་མ་ན་བཀོལ་མ་དགོས་ཞུ་ཁན་ཅིག་ཞུ་རུག། ཡང་ཉམ་པོ་ཉམ་པོ་ད་ང་ཏང་དག་ས་ག་ལ་ན་རྐྱེན་ངན་ནི་སྐོར་ལ་མ་མང་པོ་ཞིག་མོལ་ལ་མཛད། ང་ཏང་བེང་ངི་ཐོག་ན་ཨིན་འགྲོ་ང་ཏང་ཊེ་ལི་འཕྲིན་སྐྱེལ་ལི་ཐོག་ན་རྐྱེན་ངན་ཨིན་འགྲོ་ OTP སོ་ཅེས་ཏེ་ཚང་མ་ཆད་ན་ཏེ་འོ་ན་ཡང་ད་ཁོར་ཞིག་ང་ཏང་ཞུ་ཡིག་ཕུལ་ལེ་སུ་རེ་པེ་ནེ་ཁྱེར་ན་ལོག་ཡོང་ཅ་རེ་ཏེ་ཙོགས་སི་ཀ་རེ་ཡོད་ཀྱག་མེད་ཀྱག། ཨི་ཨིན་སི་ཌེན་ཊ་པོ་ཏེ་ཀ་ན་སོང་སོང་ཅི་ཙམ་ང་ཏང་ལྡི་ལི་ཨེམས་ད་ཁྱེར་ན་རི་སེན་ཊ་ལི་ཁྱེར་ཁོང་ཌེ་ཊ་ཚང་མ་ཧེག་སོང་ཀྱག་ཡ་ལེ། ཏེ་ནེ་སྟིང་ན་ཁྱེར་ན་ཨི་ཚང་མ་འོ་ཏེ་ད་NSE ཊིམ་ན་ཏེ་གོ་མེན་ཊ་ཨིན་ཌི་ཡ་ཏེ་ ཨེ་ཇེན་སི་མང་པོ་ཏེ་ན་ཐུས་ཏེ་ཏེ་ནེ་ཙ་ཅིག་ཨེ་ན་ལའིཛ་ཅབ་ཅོ་ཅིག་ཏེ་རྒྱུ་སོང་ཀྱག། མང་པོ་ཁེ་ན་འོ་ཏེ་ཀམ་པུ་ཊར་ཚང་མ་ཁེ་རེ་ན་རྙིང་པ་ཡོད་ཀྱག་ལེ། རྙིང་པ་ཡང་ཁེ་ན་ཝིན་ཌོས་7་ན་8་བོ་ཡུས་ཡོད་ཀྱག། ཏེ་ནེ་འོ་ཏེ་ཧེ་ཀར་ཚང་མ་ལ་ལྷ་མོ་ན་མཉམ་པོ་ཁེ་ན་ཏེ་ཧེག་ཅོ་ཉན་ཀྱག་ཡ་ལེ། ཏེ་ཕི་གི་མ་བཀོལ་ཟེར་ཏོ་ནོག་ཡ་ལེ། ད་ས་གཉིས་པ་ཁེ་ན་ཏེ་ནེ་ང་ཏང་ཧ་ལ་ཨི་ཙོགས་ཤིག་སའི་བར་ཀྲའིམ་ཅིག་ཡ་ཅིག་ཅིག་ཁེ་ན་པེ་ནེ་ཁྱེར་ར་འགྲོ་ཡ་ཏེ་ཟུག་ཤིག་ཆ་ན་ཏེ་ནེ་ང་ཏང་ལ་དྭགས་པུ་ལིས་སི་སའི་བར་ཀྲའིམ་ཟེར་ཏེ་ཁོ་རང་ཝིང་ཅིག་ཡོད་ཀྱག་ལེ། ཏེ་ནེ་ཁེ་ན་ཨེག་དམ་ཁེ་ན་ཀོན་ཊེག་ཅོ་དགོས་ས་ནོག་ཡ་ལེ། ཏེ་ནེ་ང་མི་མང་ལ་ཏེ་ཞུ་ནེ་ཨི་ཁེ་ན་ཨི་ཀ་ངོ་སྤྲོད་བཏང་བྱུང་ལེ། ཏེ་ནེ་ང་ཏང་སའི་བར་ཀྲའིམ་ལེ་ཁེ་རེ་ན་ཅིག་པ་ཏ་སའི་བར་ཀྲའིམ་ཡུ་ནིཊ་ལེ་ཟེར་ཏེ་འདུག། ཁོང་ངི་ཁེ་ན་ཀོན་ཊེག་ནམ་བར་ཕུ་འདུག་ཡ་ལེ། 9541900291། ཏེ་ནེ་ཏེ་ཁེ་ན་སའི་བར་ཀྲའིམ་ཅིག་ཆ་ན་ང་ཏང་ཀམ་པུ་ཊར་ཧེག་ཆ་ན་ཡ་ང་ཏི་མོ་བཱའིལ་ཧེག་ཆ་ན་ཏེ་ན་ཀོན་ཊེག་ཅོ་ཆོག་ན། ཡང་ཅིག་ཅིག་ཕའི་ནན་ཤལ་ཀྲའིམ་ཡུ་ནིཊ་ལེ་ཟེར་ལ་དྭགས་པུ་ལིས་སི་འདུག་ཡ་ལེ། ཁོང་ངི་ནམ་བར་ནི་ནོག་ལེ། 9541900290། ཏེ་ནེ་ཨི་ཕའི་ནན་ཤལ་ཀྲའིམ་པོ་ཏེ་ནོག་ཀ་ཁེ་ཅིག་ཅིག་ཁེ་ན་ཨེ་ཀོན་ན་པེ་ནེ་ཁེ་རེ་ན་འོ་ཏེ་མི་ཁེ་ན་ཏེ་ནེ་ཨེག་དང་ཨི་མི་ཌི་ཡེཊ་ལི་ཁོང་ང་ཁེ་ན་རི་པོརཊ་ཅོ་དགོས་སོ་ནོག། ཏེ་ནེ་ཁོང་ཁེ་ན་བེང་ངུ་ན་སྤེ་ར་བཏང་སྟེ་ཏེ་ནེ་བེང་ངུ་ན་ཨེ་ཀོན་ཁེ་ན་ལོག་ཅོ་ཅེས་ཏེ་ཟུག་མང་པོ་ཆ་ནོག། ཏེ་ནེ་པེ་ནེ་སོང་ས་ན་ཨི་ཟུག་མེད་ཀྱག་ལེ། པེ་ནེ་ཁེ་ན་ལོག་ཀྱང་ཐོབ་ཕི་ཅེས་ཨིན་ནོག་ཡ་ལེ། ཅ་ས་མགྱོགས་པ་ང་ཏང་དུས་ཤིག་ག་ཁེ་ན་ཁོང་རི་པོརཊ་ཅོ་ན་ཏེ་པེ་ནེ་ལོག་ཀྱང་ཐོབ་པ་ནོག་ཡ་ལེ། བེང་ངུ་ན་ཅོ་ན་ཏེ་བེང་པོ་ན་ཁོང་སའི་བར་ཀྲའིམ་ན་ཏེ་ཚང་མ་ཨ་ཟུག་ལྟས་ཏེ་ཏེ་ནེ་ཁོང་ན་སྤེ་ར་བཏང་སྟེ་ཏེ་ནེ་ཁོ་ཁེ་ན་ཁོ་རང་མེད་པ་ཨིལ་ལི་གལ་ལི་ཁེ་ན་ཏེ་པེ་ནེ་ཊྲན་སི་ཕར་ཅིག་ཅིག་ཁྱེར་ཏེ་ན་ཏེ་ནེ་ཏེ་ཀྱང་ལོག་སྟེ་ཁྱོང་ཅེས་ཡང་ང་ཏང་ཡོད་ཀྱག། ཏེ་མེན་པ་ང་ཏང་RBI་ཟེར་ནོག་པ་ག་ཁེ་ན་པུ་ར་གོ་མེན་སིས་ཊམ་པོ་ཧྲོ་ལ་ནོག། ཁོང་ཁེ་ན་གའིཌ་ལའིན་མ་ན་མང་པོ་ཡོད་ཀྱག། ཀ་ཟུག་ཁེ་ན་པེ་ནེ་ཨི་ཟུག་ཅིག་ཕ་རོཌ་ཆ་ན་ཏེ་ལོག་སྟེ་ཐོབ་ཅེས་ཆ་ནི་ཏེ་ཟུག་མ་མང་པོ་ཡོད་ཀྱག་ལེ། ཏེ་མེན་པ་ང་ཏང་ཡང་ཅིག་ཅིག་འདུག་ལེ། cybercrime.gov.in ཟེར་ཏེ། ཏེ་ཀ་ཁེ་ན་ང་ཏང་ཨི་སྐོར་ལ་ཌི་ཊེལ་ཐོབ་པ་ནོག། ཏེ་སྐོར་ལ་ང་ཏང་རི་པོར་ཊིང་ཅོ་ཉན་ཅེས་ཡོད་ཀྱག། NIC་ལེ་ཌའི་རེག་ཊར་སྐུ་ཞབས་ཕུན་ཚོགས་དཔལ་ལྡན་དེ་རིང་ཏེ་ནེ་དུར་དར་ཤན་ལེ་སི་ཊུ་ཌིའོ་ན་སྐྱོད་དེ་ཏེ་ནེ་ང་ཏང་མདང་དེ་རིང་དུས་སི་ཀམ་པུ་ཊར་ན་འབྲེལ་པའི་ཏེ་ནེ་ཕན་ཐོགས་ཅི་ནོག་ཡང་གནོད་སྐྱེལ་ག་ཟུག་རིག་ཡོང་ཆོག་ཡང་ཏེ་འོ་ནི་ཀ་ན་ང་ཏང་གནོད་སྐྱེལ་ངུ་ནི་ཀ་ན་ང་ཏང་བརྟན་པོ་ག་ཟུག་ཞིག་བཞུགས་སེན་ཏེ་སྐོར་ལ་ཞལ་ལྟ་བདེ་མོ་མོལ་ལ་མཛད་ཀ་ལེ། ཡང་ལན་ཅིག་ཏེ་ནེ་ཐུགས་རྗེ་ཆེ་ཞུ། ཡ་ཇུ་ལེ། དཔལ་ལྡན་ལེ་ཇུ་ལེ། ཏེ་ནེ་ཡང་མི་མང་ཚང་མ་ཇུ་ལེ། ཇུ་ལེ། ཀ་ས་ཇུ་ལེ།